ଗାଇଜ୍, ଫାଇନାଲି ଆମେ ଇନ୍ଦିରା ଗାନ୍ଧୀ ପାର୍କ ଜୁକେ ଆନିଗଲୁ। ତ ଦେଖ। ଦେଖ ଭଲ୍, କାଁ କାଁ ଭୁଲ୍ ଅଛେ ଯେ କମେଣ୍ଟ କରବ, ଦେଖ। ଦୁଇଟା ଭାଲୁ ଅଛନ୍। ଭାଲୁ। ए, क्या कर रहा है? शाबाश बेटा, बहुत बढ़िया। ବାହାରେ ଶୋଇଛେ। ଆଗେ ପାଞ୍ଚ ଥର ଲଗାତ ରହେ ନି। ତ ଗାଇସ୍, ଦେଖି ପାରୁଥିବ ଏଟା କାଣା ଅଛି କିଏ ଜାଣିଛି। ଡିଅର୍, କୁକୁରି, ହାଏ କରିଦି ରେ, ହାଏ, ହାଏ। नहीं। ହ୍ୟାଲୋ, ଓ ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। ହାଏ ଟିକେ କରିଦି ରେ, ହାଏ। ତୁଇ ଟିକେ ଦେଖ। ତ ଗାଇଜ୍, ଉପରକେ ଯିମା, ଦେଖମା କେନ୍ତା ଦିଶେ ସବୁ ଭିଉ ଯେ। ଚଢୁଛେ ଗାଇଜ୍, ଦେଖି ପାରୁଥିବ ଉପରେ ଏଇଟା। ତ ଗାଇଜ୍, ଆମେ ଏଇଟା ପହଲା ଫ୍ଲୋର୍ ନେ ଅଛୁ, ଦେଖି ପାରୁଥିବ। ଆରେ ଉପରେ ଅଛେ, ଉପରକେ ଯିମା ଚାଲ। ଗାଇଜ୍, ଦେଖ, ଆମେ ଟପ୍ କେ ଯାଇଛୁ। ମସ୍ତ ଦିଶୁଛେ, ଖାଲି ତମେ ଦେଖ, ପାରେ ଖାଲି ଆଇବ ରାଉରକେଲା ଆରୁ ଇନ୍ଦିରା ପାର୍କ। ତ ଗାଇଜ୍, ଇନେ ରିଲ୍ସ ବି ବନେଇ ଆସନ୍ ବହୁତ ଲୋକ୍। ତ ଗାଇଜ୍, ଭ୍ଲଗ୍ ଏତେ ନ ଥିଲା। ଯଦି ବି ଭ୍ଲଗ୍ ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ୍ କରବାଟା ନି ଭୁଲବି। ତ ଚାଲ, ନେକ୍ସଟ ଭ୍ଲଗ୍ ନେ ଭେଟ୍ ପଡ଼ମା।